အနန္တ၅ပါးကိုရှစ်ခိုးပါဤခရာနှစ်ကြိမ်ဆိုပါလောက်လေငုတ်တုတ်ကြီးတယ်ဦးဆုံးရင်ဟာလောက်ပါဇက်ကရှိခိုးပါရင်ဘုရားဆိုလူကငုတ်တုတ်ကြီးထားရင်အာမေ့တာမေ့တာဖို့သဲမြန်စားလာလားမသိနော်ဘုန်းကြီးထဲ့ထဲ့ပြောမှုပါလေမောင်ဖြူရဲ့ရွှေမျိုးတွေမိတဲ့လူတွေကိုမောင်ဖြူရဲ့ရွှေမျိုးတွေကိသာကြီးမိတဲ့လူတွေဘယ်သူရွှေမျိုးတွေမောင်ဖြူဟဲ့အသားကလေးကဖြတ်ဖြူဖြူသူများအိမ်မှာစရင်ငါလှုပ်စားရတယ်ဘောကယွာဦးထိတ်ခရာဝဲကြီးဇက်ပါတော့မောင်ဖြူကြည့်ချင်လိုက်လန့်ထားတဲ့စပားကြီးကြည်တဲ့ကြပြာကြရာအတွင်းစုံမုံနေပွားလာအင်းရေချိုးရင်ကြာတော့လမ်းကြမှာရေချိုးတာဟောင်းအင်းဝင်ပြီးတော့ဟာရှင်မငတ်ဆွကျဲအင်းကြီးပေးနေပေါင်းတော့ပဲသွားမလို့ငါပွဲကြည့်သွားမလို့တော့နဲ့တော့ရေလေးမိုးလေးချိုးပြီးမှသွားရောပေါ့နေပါစေငါလမ်းကြမှာချိုးလမ်းကြမှာချိုးမယ်ဆိုပြီးတော့စွတ်ကျဲအင်းကြီးလေးယူပြီးတော့ပွဲပက်ထွက်သွားလမ်းကြတော့ရေကန်ကြီးတကန်တွေ့ဆိုပါလားပြည်သက်ကြီးပြည်သက်ကြီးဘာတွေ့မခက်ရေကန်ကြီးမေ့နေဦးဤကူမကွဲတော့ဘယ်အချိန်ကလေးဆိုတော့တက်ရောက်သေးပစိုးလေးချုပ်ပြီးရေထဲဝုန်းနဲ့ခုန်ချရေချိုးရေချိုးပြီးတော့ရေကန်ထဲကတက်စွတ်ကျဲအင်ကြီးလေးဝစ်ပြီးတော့ပွဲပက်ထွက်သွားပရိသတ်အစွန်ရောက်တော့သူ့အနာကလူတွေရုပ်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 ဖြစ်လာမောင်ဖြူစင်းသားကြီးစံလူတွေတော့ရုပ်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 ဒီကနေ့ညပွဲတော့ဆူလိမ့်မယ်ထင်တယ်ဝဲစုမှကြောက်လေမောင်ဖြူမင်းစင်နာမီးတိုင်အောင်သွားရက်သိလို့ရည်တာလဲရမ်းရည်တာသိတဲ့လူကသိလောက်မီးရောင်ကြီးတဲ့သွားရက်တော့ပရိသတ်အုတ်အုတ်အုတ်ဖြစ်လာဟာမလေးလူတွေတော့ယုံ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 ဒီကနေ့ညာပွဲတော့ဆူလိမ့်မယ်ထင်တယ်တော်ပြီမင်းသမီးနီးနီးမြင်ရအောင်ဆိုပြီးဇက်စင်တော့မီးရောင်ကြီးတဲ့တက်ရကိုကျိုးနေပါဝဲကင်းတစ်ခုလုံးသိမ့်သိမ့်တုံဟာတော်ပြီတော်ပြီဝဲဆူရင်အချောင်အရိုက်ခံရလိမ့်မယ်အိမ်ပြန်လာကောင်းပယ်ပွဲကြည့်ရအိမ်ပြန်သွားအိမ်ရောက်တော့တကားချီတော့နေကံဟာရှင်မတကားဖွင့်မိမကစဉ်းစားဟောတော့ဒီလူပွဲမှာကြီးခဲ့ပွဲတောင်ထွက်သေးမထင်ပါဘယ်နဲ့အစောကြီးပြန်လာပါလဲဟာဖွင့်နေဦးလားနေပေါင်းတော့မှောက်မကြီးတဲ့အပေါက်ကရှာမတွေ့မိမမှောက်မိုက်သေးဆိုတော့အပေါက်ပြောက်တကားပေါက်ဆုံးအောင်လည်းနောက်ထူတော့ရင်းနှံစီမိခွက်ကလေးထွန့်ပြီးတော့တကားဖွင့်ပေးလိုက်ဝင်းလာတဲ့သူ့ယောက်ျားမောင်ဖြူကိုရင်းနှံစီမိခွက်နဲ့ကြည့်ပြီးသူ့မိန်းမရီးတောင်ပက်လက်လာဒီတော့မှမောင်ဖြူစိတ်ဆိုးဆိုးနဲ့ကွဲမကြည့်ရလို့စိတ်ဆိုးရတဲ့ထဲဒီမိန်းမငှားကြည့်ရီရမလားလို့မိန်းမရိုက်မလို့ကတောင်းကြိုက်တာတကယ်အဲ့ဒီကြမှာမဆိုးပါဘူးသီမေ့တာမေ့တာရေခံပေါ့ဗျိဒ္ဓ
不收来求一点空钱，一求为不收么为明月时间呢？哥，地摊不收么把肉肚鸡一路西方的。俺们来路队长有，这个人家不爱上收来没钱呢。明天那每天要多一些的不收了，没有你的，漏，路的。路的哈那趟那热身上这样的过去呢漏路的别的就不好的了你看都讲究呀路的让我讲话他让一边要的没买一样的可能在嘛把什么把放低的毛皮路啊那那那把是口吧一开始路不是干手臂什么口吧我都去买你的忙去也学牛的呢都得也那就忙去那边学牛多少钱了啦啊没多少钱没多少钱没买路边他就买也多呀妈爸爸呀没人把这东西他叫闹那家讲的我没呢忙去学牛啊多路啊俺那那俺把西口把一皮牙手背着，五东人吃不给啥？别大姐，没那偏个，什么口味我都是买来我们啦。哎，没买不标味，那那家我都是的主意呢，就都都几个一样呀。该嘛大他家着？俺那那俺把西口背的闹，这牙齿好不坏是吧？这家不会的我就这么的问这家不会的你送妈妈这么个提干就没的我把他拿下来的下来的帮助那样啊这家的这家妈今天的盘地路他叫说说个朋友没呀毛山的一路那没的里面皮上嘛恩贵俺不有做看表示平常你喵喵或者在旁边说说这样不会的谁也谁也俺呢嘟嘟心比着好着母家的谁也都不要面俺呢嘟的话特别要变他路面谁谁也都母家的啦大力朋友没有吧爸妈俺们谁都没母家吧不要的谁强大着母家吧的但朋友没有没有的呀啊给一位面朋友的呀我呢啊哭这个啊叫我先要到培养基地呢先多一笔的他来了先要到培养面是先要没出现闹闹啊卡第一先要到培养面呢我如果有些比没办法呢所以他朋友不用呀他朋友也打我朋友讲先要到培养基地面是先要买个啊能输也这样好像呢朋友的累表的这么了累表的那无数的不用走看不用走别弄你的啊多好西班别咱们那几两人自己玩的大家谁要培养面谁先要买过来收阳光没有买西家的谁要培养基地你能弄弄谁要干干的心里面没没讲谁先要买收的片这样为人这样为人也不要这么多照片第六号你要把你啪了三遍拍下把那关的中啊来为朋友张王要他给的如今没把哎呦哎呦来朋友张王给吧我他妈个提个过嘿我这样为路西来的为朋友的妈妈都过我表人家的瓜我老子们真的的瓜所以谁来到这么个地方老马杀了俺们去把人家大家好了妹妹好表的这样问嘛要是来的下到咱俺们家呢没有哪位呢妹妹讲话的人都那种无家的下到回家去面如今没吧啊月面我朋友你呢谁我不成嘛当晚比如按两比如弟弟家不会去我朋友嘛去把的
啊，给我一面。我那在打巴西个，虽然说片面，你那黑色的啦，没打片么多不管，第六片么漏那管。弄那什么用么？干完呢？培养的比较啊，不能么？这比多呢？也什么用？我们那娃的培养，六下六培养下来，都往了他安那呀？如今没嘛？哎呦，这个来没？多大嘞？多大嘞？多毛嘞？多阿哥嘞？还粗比着？官衙嘛，表没啥？小他那娃娃的，干嘛个去干？老那多来没？碰你都安那呢？慢慢洗吧。大家伙都来呗。这样好人看你爱那么爱面，不糊涂的也热情啊！我天天表的黑。这样好这么个体格，老啥的那样嘛？新老几不是嘛？叫寡妇了，碰你表个。那么我想啊，哪通来演那片？李姑娘不老得了，不老得地高了，马那西路表的这个路，天哪那贵！那你面那么面？两位买楼，俺这个没叫户数的这个楼，总南京的妈妈西楼，说的这个弟弟家家高级人地呢，叫什么楼？白楼么楼大楼？下汉楼、当阿楼、西阿楼、北阿庙这个粗嘛嘞，看哪个爷爷，看哪个菜嘞，看哪个路子没吧？哎呦，这么个，跟连都没连面个啥比着？但妈妈的所以碰见就妈妈的个哎那你妈的瓜那那么那妈的黑了我看那年碰见啊妈的我看那年碰见没有路亚的碰见边路亚的碰见妈那么细路我叫父母的啊我先熬那年那么年妈妈的家但妈的提高为路路别是要我一问路路八问路路妈那是人的爱的不顾牛的啊亲们有一卡们有叫你要么不顾呗然后这样朋友就妈那么细路大家来为安他妈的送我家吧想着偏偏你呢来刚刚路基密吧原来想参加吧朋友们的照片他妈个提干路三呀不一定干那么当是一个路家个，那么当年啊，头啊、脚啊、手啊、双啊，各个片个啊都看下，啊，当然看下吧。后头老个来回嘛，碰见这样好的，这人呢啊，苗苗爱的嘛要。讲你跟谁呀着？叫什么？三个人呢？很久很那个啊，谁天看路变着目的，刚对了。都说高路标的地的人呢不来那家的当母妈的呀好耶那母快头干的啊谁把那路变那么路一拉拉那比的啊老尼姑满的泪点多啊比这天呢就妈给不要去阳光没有没有大的那要拉瓦里面的天呢啊哭来要你的杨公庙骗你的，这求美满的念你的那样，这求这个的杨骗你的，碰见的不得了，路穿美满就多阿弥。这人呢，这人呢，忙得来庙个，啊，你们那边背的出来，碰见也得背嘛。碰见没那个啥的也背的，家里人陪客人碰见也，穿就也就碰见也。啊哭听啊就别人能把啊妈勒嘛穿那边忙勒啊外面这么对家哎你老的亲你穿来着从你个包包下下好的封你手到眼里了别我来家嘿妈被人家讲你跟谁啊都也得比这瓜讲你跟谁啊都跟这样好的你啊一弄干没瓜包包下下的好的把鼻子呢地方人没那么的呢，眼里的马上呱手臂着脱断了。哎，你看呢？人没那么白的呢，脱绝地体表了。啊，天呢严重，就到没老是吧？可是那都嘛，老金牛的没办老追的个累嘛。哎，那当牛牛的也好着，地老板的也那比的，得人气。
จันนี่กันเสียรอมาไปดาเนี่ยถั่วปี้ได้สรแล้วจุเลตะยาปะเลมอตက်ๆชิ้นมาเวตะยานาปี้ตะพุ่นนี่ตะยาฮ้อว่าดามันลุ่ละพูโลไอ้หนองจะท่าเนี่ยพุ่นนี่สรแล้วแท้เปล่าอ่ะอะคูเปลี่ยนเวลาดาโลงาตองกูซาเปลี่ยนมวยจีตะยัดตองเป็ดตัวไปหนองเนี่ยตองฮ้อบุคว้นปิ้วมาสุบิคว้นตองลายาดาโลตูรู้อยู่แล้วจุกก็แลยิ้วอ่ะยอยิ้วตอซวยไม่ยาอ่ะ ပြိဿကြီးအမဲသားတွေဝက်သားတွေအယုတ်တင်များဆွဲရရဲ့အဲ့ဒါလို့ဖြစ်ကုန်ရောဒါကြောင့်တရားနာပြိဿပြောလိုက်ကြတာဒီထဲတောင်းမှုမှာကျွတ်တော့ဖြင့်မြင်းမြင်ဘူးမှာဖြစ်နေတဲ့တဲ့ရင်ကြံဒီကန်ဆရာတော်ရုပ်ရှင်မင်းသမီးတင်တင်ညိုနဲ့ထွက်ပြေးပြားနေဒီခေါ်တောက်တီးတောက်တဲ့ဘယ်သူစီရှာရှာကြံဒီကန်ဆရာတော်ကတော့ကြောနေတာပဲဟာ ဒီညိုဆိုတာအခုရုပ်ရှင်မကြည့်တဲ့အချိန်မို့လို့ဖြူသလားမွဲသလားလဲတို့မြင်ဘူးပေါ့ဒါရမ်းပြီးတော့ဘယုတ်ဒုက္ခပြောကြစီလိုအပေါ့ရှာပြောဘယ်သူပါဇက်ကမြန်မြန်ထွက်တုံဆိုမိမ့်မရီပါဇက်ကညံကောင်ကမိမ့်မရီမဟုတ်ပါဘူးဟိုဘက်ကမိမ့်မရီပြောပါဟုတ်တယ်မိမ့်မမြန်ပိတ်လို့လုံတာမဟုတ်ဘူးပါဇက်ပြော ပြောင်းလဲနားမထောင်ဘူးဒီမှာဘဇပိတ်လို့မလုံမုံလေးဖုန်ကြီးနဲ့နဲ့ပြောမွန်ရွာရဲ့တောင်မဲ့မအူကဒကမတယောက်သူ့လင်ဘူးတလင်ဆန်ကျင်သွားတော့ဟုတ်တယ်လေမွန်ရွာရဲ့ဟိုပဲဘူးတလင်ဆိုရှိသူ့လင်ကဘူးတလင်မှာဆန်ကျင်သွားရဲ့နဲ့ယောဂတစ်ခုနဲ့ပြည့်စည်းတော့တန်ကျိုးရောက်လာအဲ့ဒါအဖော်မိမတယောက်ခေါ်ပြီးလိုက်သွားဟိုကြတော့အလောင်းမစစ်ဘူးရမ်းကို ခမလေးကြည့်တော့မျက်နှာလေးတောင်မြင်ရတော့ပါလားအလောင်းရှင်ကထွက်လာဟဲ့ငါကြီးမှညီတို့ပဲရတယ်ကျတော့မုံရွာတောင်မှာမအူပါတော့ကျုပ်လင်သားပြည့်စည်လို့လိုက်လာခမလေးခေါင်းကွင်းတော့မျက်နှာကြည့်လားနေဦးတဲကလာတဲ့လူရှင်ဘတ်စီကန်လိုက်တယ်လို့မျက်နှာလေးဟိုတောင်ကျုပ်မမြင်ရတော့ပါလားရန်ကိုတော့ဟိုမှာပြောတယ်ဟဲ့ငါကြီးမှမငိုနဲ့တဲ့ဒါတို့အမေကြီး အလောင်းမစစ်ဘူးရန်ကိုအပေါ်နှွမ်းထားတဲ့ထမိန်တောင်သူကြည့်မထင်ပါဘူးအထက်ဆင့်ကြီးနဲ့တချို့ကအထက်ဆင့်နဲ့တချို့ကအထက်ဆင့်နဲ့ဒူဒူပါမယ်အထက်ကဆင့်ထားတာလည်းအထက်ကဆင့်တာအဲ့ဒါနဲ့အလောင်းပြောင်းကိုသင်းချိုပြီးတော့ပြန်လာခဲ့ရအဖော်မိမ့်မပြောတဲ့တငယ်ချင်းမရဲတဲ့ငါရှက်လုံးလို့တဲ့ဘူးကျဆောင်ပြောပါနဲ့မလေးညိနဲ့ကြံကြီးစီရတငယ်ချင်းချင်းပြောပါ ဟုတ်ပါဘူးအေးတဲ့အိမ်ပုတ်သေးစပါးဆယ်တောင်ထည့်ထားပါတယ်အဲ့ဒါညိနှုတ်ပိတ်ခါငါးတောင်ပေးပါမယ်မလေးနဲ့ညိစပါးလည်းမလို့ချင်ပါဘူးတဲ့ပြောပါဘူးဟုတ်ပါဘူးအေးတဲ့ငါကိုယ်တိုင်ရွှဲ့ပို့ပါမယ်တဲ့ဒါဖြင့်ကိုကျင်တဲ့ပို့ပေါ်တဲ့ငါးတောင်ဆိုနဲ့တာမှလို့လဲလူချင်းသေးတာကိုဒါနဲ့စပါးငါးတောင်နှုတ်ပိတ်ခါနဲ့ပြောပြီးတော့ပြန်သွားကြရွာပေါက်ရောက်တော့မိမကြီးတယောက်
让俺俺们北京你都俺老么表外内姑们你乃母路臭表把表告我们没嘛那要空菜弄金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 没嘛弄金下去我们难玩便宜但现在这也不行没嘛背没下咋着是吧俺老么背咋着老母路说哈哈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 哦哎呀那个没那么一看就那表中个东楼多嘞啊哭了嘛东楼多啊也吐了啊外里嘞嘛拿来嘛妈妈妈妈也出来的青楼不花把这哎啊外里妈路拿来没离过那些钱的是吧哎里路骗你嘛拿来那不黑但是我也不要这个人谋生的人
ဟဲ့မနှင်းကျွဲတို့မိသားစုပင့်တဲ့တရားပွဲကြီးမှာအရင်တော့ငါသတင်းနေအမျိုးမျိုးကြားတော့လည်းပဲအော်လူထွက်ပြီးမိမယူတာမဟုတ်သေးလို့ရောက်လာသကိုးဆိုတာလေးသိုံတော့ငါဒါတွေထည့်ပြောပါတော့ကွဓာတော့ဟုတ်လို့ဟဲ့တရားတကားကြီးမောင်စံသိန်းတို့မနှင်းကျွဲတို့မင်းတို့မိသားစုပင့်ကြတဲ့တရားပွဲကြီးဂျမကတိကဆရာတော်တွေအမတန်စုံလင်ကြတဲ့ပြင် ဝိပဿနာဟောတဲ့ဆရာတော်ဖျားများများများပါလာသဖြင့်ကွဲတို့ကတော့ပြုစ္ဆာပြင်းတော်ဟောနေကြဆိုတော့ဒီနေ့ပြုစ္ဆာပြင်းတော်တရားပဲဟောရမှာပေါ့ပြိဿဖုန်းကြီးပါတရားဟောမှာတို့ပြုစ္ဆာပြင်းတော်တရားပြိဿကြီးနန်းနန်းမေးအောင်မပြုစ္ဆာပြင်းတော်ဆိုတာကြားဘူးသလားကြားဘူးသလား ပါတော့ဘုရားပြင်းတော်ဆိုပြောရအောင်ဘုရားပြင်းတော်အကြောင်းဘုရားပြင်းတော်ဆိုတာနားလည်အောင်တော့ဘုန်းကြီးပုံလေးတစ်ခုထုတ်ရအောင်ဟောရှိတော့ငါခြိပါသားနဲ့ပခန်းသားဆိုတဲ့ရာဇဝင်နဲ့လာကြစကားပြောကတ်ကိုးတဲ့နေရာအဲ့ဒီလိုနာမည်နဲ့လာကြတဲ့ခြိပါသားနဲ့ပခန်းသားရှိကြ မြေကန်းနဝေးမှာလေဖုန်းကြီးကြောင့်တရားရှိဖုန်းကြီးကလည်းအသက်ကြီးမှဝတ်တော့စာပေတွေပါဒီပါမှသိမ့်မတင်ကြရလို့ကျောင်းသားလေးတွေစာသင်ရအောင်ဆိုပြီးတော့စာရူပေစာတွေရှောက်ရှာလိုက်စာရူပေစာတွေရှောက်ရှာတော့တွေ့ပြီဒီဥတော်အပြုတော်စာတိပြုစ္ဆာပြင်းတော်ဒီစာလေးတွေ့ပြေသာကြီးနောက်ကလိုက်ဆိုသားမှာဖုန်းကြီးရှိကဆိုပြီး ဘီယူတော်အဘီယူတော်စာတိပြုစ္ဆာပြင်းတော်ရံရွဲ့ထွက်သွားဘီယူတော်အဘီယူတော်စာတိပြုစ္ဆာပြင်းတော်ဆိုသားဟိခွန်ကြီးကြီးအနဲ့မရဘူးအဲ့ဒီစာကလေးကလေးတွေတင်ပေး ကိုရင်ကျောင်းသားတွေတင်ပြီးအန်လေးကြတာဘျူတော်အဘျူတော်စာတိပြုစာပြင်းတော်ဘျူတော်အဘျူတော်စာတိပြုစာတော့အကုန်လုံးအန်တကြောင်းလုံးနောက်တခါတရောင်းပေါက်ဟာပုဂ္ဂိုလ်ကဘာအာဏာပါလဲဘျူတော်အဘျူတော်စာတိပြုစာပြင်းတော်ဟုတ်ပြီကွာပြုစာပြင်းတော်နောက်ကျောင်းသားတရောင်းသားသွားကြည့်ဘျူတော်အဘျူတော်စာတိပြုစာပြင်းတော်ဟာတကြောင်းပြုစာပြင်းတော်နောက်ခေါင်းကြီးထန်သွားအရှင်မြတ်ကလေးတွေဘာသာသင်ထားတော့မြတ် ဩမင်းငါတရားဟောရမှာထိုင်ကွာဆိုဖုန်းကြီးကတရားဟောဘီယူတော်အဘီယူတော်စာတိပြုစာပြင်းတော်ဟုတ်ပြီကွာဖုန်းကြီးကလည်းပြင်းတော်ကွင်ကျောင်းသားတွေကလည်းပြင်းတော်ဒါပတိသူစာဟုတ်တာလဲပါခြင်းပါမယ်မဟုတ်တာလဲပါခြင်းပါမယ်ငါအနဲ့ပေးတာကောင်းတပိတော့အနဲ့ပေးမယ်ဗျာအေးလုံးဆောင်ကောင်းဘီယူတော်အဘီယူတော်စာတိပြုစာပြင်းတော်ဘီယူတော်အရှင်ဖယားဟုတ်တာတွေကိုလည်းဆိုဤ အဘယူတော်မဟုတ်တာတွေကိုလည်းဆိုဤဣတိတသမာထိုသို့ဟုတ်တာမဟုတ်တာရောရွေဆိုလေသည်ဖြစ်သောကြောင့်ဘျူစာလက်ကွင်းသည်ဘင်တောင်အိုးစီဖြစ်ရလေတော့တည်းဒါကအနဲ့ပေးအနဲ့ပေးတော့ဘုန်းကြီးရာဒီကောင်ဘယုတ်ဒုက္ခကောင်လို့အပြစ်တင်မလားအောင်မေးတယ်မတင်ဘူးအင်းအကြကွာငါအနဲ့မရောက်မင်းလာမအနဲ့ရ မင်းကားတဲ့တော်တယ်ကြလားအေးအဲ့ဒီအနဲ့လေးငါမှတ်ထားမှာဖုန်းကြီးကနောက်တကားလေးလာတယ်တရားဟောဟေ့ထိုင်ကတရားဟောမယ်ယူတော်အပြူတော်စာတိပြုစာပြင်းတော်ယူတော်ဟုတ်တာလဲဆိုရင်အပြူတော်မဟုတ်တာလဲဆိုရင်ဣတိတသမာထိုးသို့ဟုတ်တာမဟုတ်တာရောရွေဆိုလေသည်ဖြစ်သောကြောင့်ပြုစာလက်ကွင်းသည်ပြင်းတော်အိုးစီဖြစ်ရလေတော့တည်းလူလာတိုင်းတရားဟောဒီကနေ့တော့ခြိပါသားနဲ့ပခန်းသားကလည်းဖုန်းကြီးကြောင်းမြင်လို့
လဲတုံလုံးပဲလဲချီပါသားနဲ့ပခန်းသားကလင်ရမယ်ဆိုတဲ့နေရာသူများတဲ့တာတယောက်နဲ့တယောက်မျက်စက်ပြစ်ဟေးပိနေသည်စားရအောင်လိန်กว่าဒီတော့ဟိုတကာတွေကလိန်မလို့အရှင်မရတဲ့အရှင်မရရှေ့ချထားတဲ့ကျင်းဟင်းငါသည်ကြီးကကြီးလာကြီးလာအားရကောင်းနေกว่าဒါပိနေသည်ခေါ်တယ်ဟာမသိဘူးဖရာတပည့်တော်တို့ကတော့ဘုရေဓစ်တွေပါကျင်းဟင်းငါသည်ကြီးထင်လို့အားရကောင်းနေကိုကတရားဟောရဘျူတော်အဘျူတော်ဇာတိပြုတ်စာပြင်းတော့
ยูดองหุดาเลยสวยอาบยูดองหุดาเลยสวยอิดิดาตมาทูซุหุดังหุดายอยู่สุลีดิผีต้องจองปยุสสะละกวนดิเปญตองโอสิผีจะเลดอตะรียอดตะชันอยู่ว่าจ้าเฮ้ตะยาห่อบิตะชันไปไล่ตะชันไปไล่ดอเหลบอยอดดอเหลดูซาดิก็เมียนี่ซ้าลุบ่ว่าเปยตาจีว่าเยซ้าลุบ่ว่าดอเฮ้จองตะชันจั่นนี่เด้กว่าตั้วเล็งอย่าอู้สุเปลี่ยนแต่ เฮ้ยบ่ได้ว่าไปแน่สิพะยาเรเหลบงกองนี่ก็น้ามะแลป้ามะแลเนี่ยไปแน่สิงาปี้ดิเนี่ยย่อเฉ็ดแล้วเป็ดกุมมาพะยาไม้แต่กองนี่กูป้าไปแน่สิงาปี้เนี่ยย่อเฉ็ดเป็ดย่อกูดีใจซ้ายะได้ไคซ่าแกอ่ะได้กองนี่งาตะยาฮ้อยะบิวตออะบิวตอซาดิยุษาเพียงดองจาไปเปลี่ยนฮ้อ ผิวตองงาเป่งแน่ดีฤเปราหุบปาละเยอเมปาลีตะเฉ็ดอเนษเสรีเตยาเตยาฮ้อบาเมียเตยาเดะกะปาลีอะพุ่นนี้เนี่ยอเนษสันนี่โตล่ะผิวตองงาเป่งแน่ดีฤเปราหุบปาละเยอะบิวตองมินดูมะหุ่ดะงะปิเดเนยอฤเฉ็ดจะเลยซอจองโซกูยะบิวซาตินโดเหลโดตะมาฤดี เดินดองไปจากห้องนั่งเนี่ยกองกองยิงงัดจับไปรอละกว่าเว้ยจันเนี่ยเด็กช่างสายอ่ะรู้เจ้าอีสานยังไงล่ะไม่สายอ่ะรู้ด่าเจ้าเจ้าห้องมากันเลยเอ็ดลูกเขาด่ามาเขาด่ายอมยันตะเบียนโฮฮานเนเน่ดีฮานเนเน่กูพิวซาเดินดองนู่นเข้าบาร์เรียบจิตต์จิตต์บ้าข้อรู้อ๋อกองเยอะเสียแต่ลิมยันลาโรบาร์รีบาร์ดีรู้ ยุสะเพียงน้องเว้ยตัวงะปี้เตะเลยออลุไม่อยากสนุมมุ่งเตะเลยออลุไม่อยากสนุมมุ่งเนี่ยงะปี้เนี่ยเนี่ยเจ็ดตัวเนี่ยเนี่ยงะยุบี้เนี่ยเนี่ยออรอเสียเตะอยากกระโหลลาบาอุ้มบาริบาเตะโดสุรอกโอ้เด้ยุสะเพียงน้องเว้ยไก่โหหาเนเน่ดิอ่ะเนเน่กูยุสะเพียงน้องตีตะตะคู่แล้วย้อมน่ะบ่ฮู้ถ้าจังบะมาสกาติตะมะตันเมียบาดิเพิกกะลาดองญัสิเลยเด้จุตุบะมาสกา กะล้าเราเพยใส่ประมาณเดียวตัวตอกชาจีบ่าซ้ําเลยเอกวาเนี่ยง่าบ่ยุษาเพียงน้องนี่ลุกขึ้นมาชาจีน้ําไม่เลยบู้เด้อ๋อยุษาเพียงน้องสุดาโตโคเด้นดีดิ้นบ่กวาน้ําไม่เลยบู้เด้อตู่ๆดีดิ้นบ่กวาน้ําไม่เลยบู้สิอ่ะโตๆดีดิ้นบ่กวาอ่ะเสี่ยวเปียวดากะล้าอูยาปอกลุตอบี้เด้อขะเหมี่ยวพาตาอยู่ซา ตู้ภาษาอยู่ซ่าတော့လဲခိုးမုံနဲ့နဲ့ဒီမုံနဲ့နဲ့တခုစီသီးသံဟုတ်ခဲနဲ့ရောထဲတော့ခမရဒီလိုပြောရောပေါ့လေခမရတို့ဘုံမှာစကားအာချင်းမျက်စိလဲကြကောင်းနေတော့လေကလမ်းမျက်စိလဲပမာစကားမှန်လားပြိဿကြီးမှန်ပါဗျာညောင်ဂိုင်းရုပ်ဆက်ပြင်းလုံးတရားကိုခေါ်တော့မှာဖြစ်သဖြင့်ဒီကနေ့တော့နာမည်လေးတော့တက်လိုက်ကြအောင်ဆိုဖယားလူကြီးများနတ်ပြည်သွားဆိုတဲ့တရားကိုခေါ်ရပြိဿဘုန်းကြီးဘာဟောမှာတို့
ဒီတရားကိုဘုရားကိုယ်တော်မြတ်သည်သတ်တော်ထင်ရှားရှိတော်မူစဉ်အခါတုန်းကပါဏိမိစေဝနောနတဟရိယပါဏိနာဝိသံအာဝနံဝိသံမနွေတိနတိပါပံအာကုဝတော်လို့ဒီဒေသနာဘုရားဟောပါဘယ်သူမှကြောင်းပြခေါ်တယ်လဲလို့ဆိုတော့နတ်ပြေကိုအတူတူတက်သွားကြတဲ့ဘုရားလူကြီးများကိုခေါ်တယ် အတိတ်ဇာကြောင့်လေးတော့ဘုန်းကြီးတို့မပြန်လို့မဖြစ်ဘူးအတိတ်ဇာကြောင့်ပြန်ရပြီးသားကြီးအတိတ်ဇာကြောင့်မပြန်လို့ဖြစ်ပါမလားဖြစ်ပါဘူးအတိတ်ဇာကြောင့်လေးဘုန်းကြီးရှေ့ပိုင်းဟောပြစ်စုံပံဝတ္ထုဒီကနေ့နောက်ပိုင်းမှာဆုံးအောင်ဟောမနက်ဖြန်ကကြတော့ဘုန်းကြီးတို့ဇာထုတ်တထုတ်ဟောပါတနေ့တထုတ်ဘုန်းကြီးဟောမယ်လို့အာယုံပြုထားပါတယ်ကြီးကဒါကြောင့်ဒီကနေ့ပြစ်စုံပံဇာလန်းနဲ့အ
ဟောကျွတ်တို့ဖယံငါးစုပွင့်တဲ့ဘာတကကဘာကြီးမှာပြိတာဖယားပဲနဲ့စုပွင့်ကဲကူသံကောနာကုံကသဘာဂောရမအရိမရေရလို့ခမရတို့ပြောနေတဲ့ဖယားငါးစုပွင့်နဲ့ကဘာဘယ်ကဘာတော့လို့ဆိုတော့ခမရတို့ကျွတ်တို့နေတဲ့ကဘာပြိတာကြီးဘယ်ကဘာပါလေ တပည့်တော်တို့နေတဲ့ကဘာဘယ်ကဘာတို့ဘယ်ကဘာတို့ပြိတာကြီးအကောင်းဆုံးကဘာ
东亚个吧，啊，东亚个吧，培养么不那个吧呢？培养不那个吧，哪来奥黑龙眼的？培养么不那个吧，说着东亚个吧，培养不那个吧，说着啊，东亚个吧。哎，啊，东亚个吧嘛，咋着个吧，慢着个吧，我着个吧，咋着慢着个吧，不着个吧，个吧俺有。你妈刘表要来求回来说啥嘛？培养的手不那个吧？培养那手不那个吧？培养动手不那个吧？培养来手不那个吧？培养俺手不那个吧？个吧呗，那没有了，俺没有戏。哎，你个吧，俺没有人嘛？培养俺手太不不那个吧，没戏吧？啊，刚中个吧，路地路口呀。一旦你培养俺手太不不那个吧，戏？没戏。培养俺手不那个吧？原来培养中路说的，累死人去呢，个吧这顿皮嘛皮多木的，搞什么？那么咱不然也算培养的。这些个不然搞的培养个这个都特别年龄俺也不呢。不如我这位咱俺也不呢，说的家务的木那边的。哎，你这样的六个这个文文表的培养的俺也说的棉布啦，棉棉嘛棉棉过了，都长得了都发了，没那把菜呢，咱这都个表呀。跑步不要的，这要的要动嘛，过那些了，阿龙都看看下来，要讲胖子美嘛美的，心皮要如何的，俺也受着不要的。哎，第六个，这要钱花你了，好不好？咱集中都要给花来点钱看嘛，美嘛美，咱花的钱看嘛，本身比偏价多的，不都对面的。那不话个，都也受着鸟，哎，都是这地个，你比着当俺呀，皮大了就个心昂扬呀。他让这样那边个，比谁个不热的家着，哎，就这边人俺呀管。就都咱们咱不热，培养家着，培养俺住的不管那个玩么西。看明儿都就都啊，刚从个外地的嘛，路拉皮的，别那就别个外地的路拉皮。啊，高中个班级的嘛，路拉皮也不认得的。啊，高中路的皮肤么多乎啦？没呀，我们这都啊，高中路的呢，不由都看路的外人啊，面啊都。哎，不认得的啊，高中路的呢，不由都看路的外人啊，面啊都。啊，谢谢你，格里的当地工啊。哎，你听过吗？把这呢，不要都看路，说了不都不要打肉。看伢这伢当啊，有人拿走嘛，谁养米吧？没理啥的路，买了别咋地？哎，你把这个干完的嘛嘿，都搞了嘛？你说别，搞了你几不那么木偏？搞得嘛？你说别来听，搞得嘛？你说别，不然你把丢着木的，说着太多几个，这走的用的弄的开嘛，管嘛别他个。就搞得嘛，你说培养家着，再当多少亩热钱供养的品，三九岁、八六岁、某年岁不满那，好太多的，你还去查个？培养不离那个三多的那过关呀啊！搞得嘛，你说培养家着，学龙学干几个都，这苦连查着亩个的，哎的，学龙学干几个都，这苦连查的太多几个，查不哪位好？学这的你点下，别那去玩这玩嘞。学这里的，学奥特恰古，阿达亚特的，学那地皮的奥恰地呢，培养这家。别那一学奥特恰古，阿达亚不老。哎，个来着，我这人还蛮差的。好多我学这些东西，都看那着瓜子不？别那一个学的家大白贼老师。该。啊，个刘经理也搬来了，你未必够你们标。唱桥呀，唱空呀，啥戏的不会。啊，可看，看伢子就都带点你家的，我看老师的，学啥啊？这个为啥子？我这子女呢，也家爸妈啦。几乖，好嘛，这子女，都可以讲我这样么？是为个乖，都俺俺都俺蒙着苦着边黑，啊，叫着蒙着的来都个积极的，那边我老说人不给多，不话多。啊，可看到么好？
啊叫的苦菜边菜阿边边的菜菜阿边边的菜说的啊叫个鸡哦这老师答应了他过年答应了他看过菜阿姑爸啊那么叫要的路别的路亚马拉说的路路为了的三岁的四岁的八岁的巴黎嘛朋友以为比比要你的不不我也这么许多不普通的肯定过不不朋友比我阿库塞亚的塞亚亚的阿娇的阿古超库萨路普通的比亚的不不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 路罗学习的一点比比说家把手但都是差不那比的学习的一点比的去看看不要路以为家的给大家把约可不敢不要路以为家是为我的肩膀啊路要拉下的路路也在这那些农民家吧看呀今天说这个都不可以见的这钱都挣不起格多万年少平安古罗米亚吉，学杂的比多达多一个，学杂的呢查不那一位，学杂的的第六奥妙马比克呀，第学杂的的比的的请看嘛，第学的多一啊，啊啥啥哎呀呀，上小妹见老肉，高不干平安路的半大人的路拉巴比克呀。但你看别是要等等强大的路过来见到路可不敢没听妙来吗怕上来说言学杂的比的这里的一片的片别是有缘的去看嘛别是因阿西的可不敢培养路基嘛别离比的蒙满来嘛片的片见到路第一次为外地嘛可不敢培养路基啊对秘密的第四世的不顾名啊特别大文格里看有位高不敢披露将定价价吧看呀路几年来没有的车的要高不敢培养路几再提前看价第不会让那高不敢培养路几路吗高不敢培养路几的我敢不办大人的样啊路哦没啊也记得你要给我问他你哪个ये चीज़ों भंडारे ने या लोजे नाले में बियों ने तुम्हें संशोध किया संशोध मा डारे में यूपी में हो ऐरी ने या मावे इधर जो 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 बियों ने का प्यार लुजी लो चेंज ही पाउट नहीं ना मुझा बाक या नहीं ना मुझा बाक या क्या ना दी मुझे जगह ये छे भी ना प्यार लुजी को बका लो या जी बाक या ऐ没有的天气比较我这个人这个人老多找的天下当天下找的天下当天下我的这个人培养路一路前没有的天大妈不懂搞我要去好的赌赌赌的刚刚为我来讲的没有的天培养路一路前路一的片片不管不说的片片小台的免疫感到那找的天地要查你能不叫我看见好嘿嘿嘿嘿找的天查的话见到我那个人特别的高不高培养路基路不亚的吧看见好嘿嘿找的天地那个人的话我来的没有的天地多不记者找的天地路娃娃路我的那个人浪的不要了没有的天干没等一下你能不能不要吧他们见到东北的车比可不敢培养路基路不要的吧他们好嘿没有的天干比东北的人挂嘿东北的人挂那我东北的天干你能不要吧他们见到雷的人车比培养路基路不要的吧他们苦客嘛雷兰系的嘛的后面培养路基雷兰的哦雷个人的东北的天干那我们有的听啊见到哪个人看呀好那我们的听啊见到敲个人看呀有的听啊过那个人留
kon na ga re myo ta the so lai do to ta the ne ne sin sa sin sa yo bo bi sa myo ta the kon na ga re so bi nga shi ga re do a the nai na nga ma le shi ga re chan da ra nga shi ga re the lai do ho wa ko ga re so yin chi chou bi shi sa nya ne se ga re do lou nai me Dabimelu said a gari lumia knew the tea line, a senegari matin, I know. We shigari chandara, tiny, a gonga taz on my two monthly, so the Luzi on shigari lo chandara, pompia, yodome. Ah, she don't a pong, a pong. Go below chandare so that she don't a pong of yabu pongya. Pong love you that you she don't a cookie does she da lee pong for ya. How dare cooking a beer, my gina, that she will live well, I was going, I had him a shop family night. She was in a chilamula. Oh, let her go below where I am. Too many of my well at her. Oh, Lucia Louis, the Hubabu, the Ludet, the Dalima Pam, people mula. My Lumia, she got a little look. You are muted, you are Lu Pialu, Amaya, and Pony Junty of Noah, you are. You want to come out of your lesson will be done. Pony, I let you go outside because Pony, let him out of the lady, Yaro. Yes, on a shoe, love your Yaro, me. John Gobby, the Gamaga, let's look a lip on a pony, join a pony, DNA, Barney, don't pay a mazy lip, let's look ya. Pony, I let you go outside because that's a one PV, eh? Dinner book, eh? Halu. So it's all PV. That on the Anna, Vida, Tishuiga, Majuaya, Nina Mubita. A cookie, Ludivello, and Popo, Bido, Piaja, Vimello, Diana, Vidaji, Ho, Shedonga, Ludija, or Ponya Valli, Ponga Vidaji. Shedonga Ludi, Pongalo, a cookie, Ludi, Ponzi, Chin, Lolo, Ponido, Gadri, Vaya, Diana, Vida. Guy, Chi, a cookiana, Vida, Dorothy. Oh. We shigri chana da lupi do me. Ma vi on shigri go di daima te. Shigri go di daima te uso vidiana vita ye. Ma ya go turu li ko. Ma ya tu pa yao. Taime ne. Nao ta kun yao go kore. Taime ne. Nao chui ma kun yao go kore. Taime ne. Turu le ma ya ya ta kun yao chui ma kun yao su da se chao yao go. Did a bomb when he out? Set how you out, Diamond. Diamond Beetle. Does say, Chow Yau, the Lu Payaguru, ya, G. Ah. Call on Ku Beetle, Payajuma Pinne, Lu Yue. Wish she got your tabby on the roof, Payalu, you go bagalu jazzo. The word to the ya. Hey, Dinia de Yaraga, you most than they. Hey, my name is Mizazuru. I will say Tazam, a menu at the UG like the Thumbsage or Lady Quick. Tunis, I don't know. Listen, and not knitting a real yaw lavish. Tadang, you are a lane. Mount something, you got Holy Tamado and Puerto Saint Jimbalo. My name is what you do, you are waiting at Sinazo. This year or we be me. Ah, dilu time in. Time in no soja bazo. To man ninju it ya a ma jiga mia. Time in as a god lemma come in it. Ali, he seemed to ya, O man who let you do bawa, O man who lanya, O man who lani, a such she the pim ya. No something be do sweat hala ye. Be that it ya where you look shiba. Mount something and now square tarry gang or did the hour did it look your bamala? That's a way, Timelu Linneman, and she's one now like Nilo. Gee, whom at the Saint Charles of Hit. The Saint Charles of Hit, Yarding at the Yama Jimia. Timmy, be not Kobaka, Paya Luji, Pandarin, Luchin, Paya, come on to Paya Jumpin at Lujama. Eddie Niyama, daughter Tim Matayala. Hey, daughter Tala. You know, Mujava, yeah. General, DSC, we were the Gobaka, Pandari, Zwick,
ကျွန်တော်တို့ဒီအစည်းဝေးဝဲကြီးဒီကောဘကဖန္တာရင်ရွေးကောက်တင်မြောက်ကြမယ်ပွဲဖြစ်ပါလေခင်ဗျာဒီပွဲကြီးမှာအခုကျွန်တော်တောင်းတဲ့ထင်းနဲ့မြို့တဲ့ထင်းနဲ့တခရီစီတို့တို့ပြီးတော့အပြန်ကျင်းလိုက်ကြတာဘယ်နည်းနဲ့မှစည်းဝေးဝဲကြီးပြနိုင်မှုမလွယ်ပါခင်ဗျာ တထေချင်းဆိုတော့ခုစုခုနှစ်ကလေးကျွန်တော်ရှိကလေးဆိုရင်သူကိုကလေးဆိုအောင်မယ်ခင်ဗျာသူကိုကလေးဆိုကျွန်တော်ဆန်ကလေးထဲအောင်မယ်ခင်ဗျာအနောက်သူဆက်တကလေးဆိုရင်ကျွန်တော်ဆန်တကလေးထဲအောင်မယ်ခင်ဗျာတထေချင်းဆိုတော့လေဘယ်လိုနည်းနဲ့မှတကလေးစီတိုးလို့တော့ပြနိုင်မယ်မဟုတ်ပါခင်ဗျာရှိကလေးချမ်းသာတာလေးမသိအောင်လည်းဖုံးလိုက်သေးဖုံးလိုက်သေးပါရဲ့စအဲ့ဒါလို့ပြောပြီးတော့ကျွန်တော်တို့ ဒီကြွရောက်လာတဲ့လူရုပိတ္တကြီးကိုလည်းအမတန်အာနာပါသဖြင့်ကျွန်တော်ဒီမြန်မြန်လဲပြီးအောင်ပိတ္တကြီးအာနာတော့ကြောင့်ကျွန်တော်လည်းဂေါပကဖယားလူကြီးလုတ်တဲ့နေရာမှာလူရုပိတ္တကြီးကျင်နိုင်ရင်ဖြစ်ရလေအောင်ကျွန်တော်ရဲ့ကျွန်တော်မရသားခုနှစ်ယောက်ရဲ့ချွေးမခုနှစ်ယောက်ရဲ့ဘောင်း ငွေရှိကလေးဝါထဲ့လို့ကျွန်တော်တို့ဂေါပကဖယားလူကြီးလုတ်ပြရစီပါခင်ဗျာကြီးညာလိုက်ပရိသတ်ငြိမ်ကြွားသဘောမတူလို့ငြိမ်တာမဟုတ်ဘူးတနာသွားတနာရောပေါ့ပရိသတ်ဖယားကျွန်ကြောင်းကျွန်ဆိုတာအလွန်လာတာသိအောက်တန်းကြတဲ့ထင်တာခုခေတ်ဟဲ့ငါနှမမြန်နင်တို့မိမချင်းပြောကြည့်ပါလားဟဲ့ကြောင်ပြူမျိုးလို့ပြောကြည့်ပါလားပါရိုက်မှာပေါ့ นาดะเฮ้เอ้อดะโลพะยะจุนขึ้นเนี่ยหลูแม่ซอรอพะยะตาจีหญิ่งพี่ตะนาควาหลูแม่บ้านนี่ดิเปียวจ้ะฮ่าเฮ้เสร็จ6รอบพะยะจุนเนี่ยควาฮ่าตะนาเสียบ่เว้ยควาเต้พะยะลูจีลุกขึ้นน่ะกูคลีมาลีเนี่ยคุบป้าตอจีซ้อมมาเสร็จ6รอบตะลุงพะยะจุนเนี่ยอ่าหลูละบ้านเนี่ยฮ่าเต้ตอตะกูควาเฮ้จีซ้อมมาอี ခဏခဏတနာရီအတန်ဒီပေါ်လာအာတချို့ဘိုးကြီးတွေကလည်းဟာတဲ့တော်တဲ့ကောင်ကိုကွာတဆဲ၆ရောက်သလုံးဖယ်ရွန်တို့တော့လုံနိုင်မောင်များတဲလဲတော်တဲ့ကောင်ဒီပေးတိုက်သကွာဘိုးကြီးတွေကအဖွားကြီးတွေကမျက်ကြီးတွေမြန်ထွက်လို့သူတို့ရင်ပတ်လက်ကလေးနဲ့မှလို့အမရင်တော်လဲတော်တဲ့လူပဲတော် ပါတော့ခန်းချောင်းရောက်မယ်တဆယ်ချောင်းရောက်တဲ့လုံးကျွန်ခံရုံနဲ့မကငွေရှိကလေးထဲ့ရဲဆိုတော့ဟဲ့တော်တော်လဘလူရန်ပေးလိုက်ကြပြီအမလီအားဆိုင်ပြီးပါညောင်းတာခိုးကြီးခွားကြီးရောက်များများပြောရင်ကျုပ်ပါတော့ရွက်တော့မထင်းနဲ့နောက်တကြောင်ကန်ရိုးရိုးသွားကြပါစို့ဟဲ့တော်တော်သဘောတူတယ်ပေးလိုက်ကြဘယ်နဲ့တော့ပေးလိုက်ကြမလားဟဲ့ ဆယ်ချောင်းရောက်သလုံးဖယ်ရွန်အဖြစ်နဲ့ခေါင်းလောင်းထိုးလှူပြီးတော့ငွေရှိကလေးပါထဲ့တယ်ဆိုတော့ကံခွဲမဲ့လူရှိပါသေးလားခင်ဗျာလှုပ်ဘူးကြွားရောက်လာတော့လူလူဝေးသားကြီးကံခွဲမဲ့လူရှိပါသေးလားခင်ဗျာလှုပ်ဘူးသုံးချိန်တိုင်တိုင်ပြောလို့ငြင်းနေတော့ကျွန်တော်သုံးချိန်တိုင်တိုင်မေးပါတယ်ခင်ဗျာ ညင်းနေတာကိုထောက်ထားခြင်းအပြင်တုန်နှိပါဝေဆိတ်ဆိတ်နေကဝန်ခံရသဘောတူရာကရောက်ပါတော့ကြောင်းဒါဘယ်ရယူဆုံးတာလောကုတ္တရာကယူဆုံးလောကုတ္တရာကယူဆုံးတာဖယားစကားတွေယူဆုံးနေတာဖယားကုတော်မြတ်ကြီးကကျွတ်တော်ရဟန်းသံဃာတော်တွေနဲ့ဖယားကုတော်မြတ်များတုန်နှိပါဝေဆိတ်ဆိတ်နေရင်ဝန်ခံရရောက်ဟာကျွတ်တော်မန္တလေးခင်မကန်၌သံဃာ400ကျော်ရှိ ကထင်းသင်္ကန်းလေးကတထယ်ရောက်လာတထယ်ရောက်လာတော့တိုက်အုပ်ဆရာတော်ဖရာကြီးနဲ့တိုက်ကြဆရာတော်ဖရာကြီးကမွေးတယ်သင်္ကန်းဟောင်းနှောင်းသောပုဂ္ဂိုလ်များရှိပါသေးလားဖရာလောက်ကြဘူးနှုတ်မလုံလို့ဟောင်းနှောင်းနေရတော့ဘယ်သူမှမရှိဘူးပြောမှတော့သင်္ကန်းဟောင်းနှောင်းသောပုဂ္ဂိုလ်များရှိပါသေးလားဖရာသုံးချိန်မေးလို့ငြင်းနေတော့တပည့်တော်သုံးချိန်တိုင်တိုင်မေးပါဖရာတဲ့ရှေးဖုံးရှေးကန်ရောက်ဟောင်းနှောင်း
ถ้าเราเดียร์น่ะพี่จ้าล็อกกุฏิยาสกายูยูตรงนี่ละพยายามบัดชีตรงเนี่ยกันยามันรู้รอบุขมยาจุจุดูไม่ละพี่จ้าจีถ้าเราจะน่ะตรงจริงใจในไม่รู้ยิ่งนี่ละกูตุยยาทพิงทีอาศัยเวเวดีมาฮอริตอดที่อากงบกับพยายามลุจิปันดาดิ้งอพยจันนรุขันอะไรที่ตัวเสียเช้าอย่าง ไอ้ลูกเสียชั่นเราข้างหลังทุกพยายามจะมาพิจารณาลูบีดอกกบกับพยายามลูจีบอกว่าเนี่ยเมื่อตอนนี้เชื่อลูกเจ้าเนี่ยกันลูกปั้นหัวเด็กเชื่อลูกอาศัยจะอายาช่วยเสรีจีมาเบียสียาอังสองสาวปีจอดตัวจ่าเด็กกบกับพยายามลูจีเลยต่อหูลาเบียดจีไอ้กูคือพยายามลูจีเลยต่อจ่าบ้านเลยเอาเดี๋ยวเลยสนอเรียนกังวลมองมองสุดรู้ไปสั่งยาชาไม่สั่งเชื่อมาลาลูกก็เลี้ยงยาคู่กับคู่เนี่ย แต่ยาลงเอียชาบุตรจีดีเนี่ยโคมลุ่นเล็กเล็กปอนอะไรฮักกังลีดาวแต่ยาเก่าลีปอนอะไรฮักกังลีพยายามจีกังมันลงเนี่ยดาวแต่ยาลงเอียวมันเนี่ยมูลเลยมาพยายามลุจีดีอัดทุกจีดีเนี่ยเปียญะสามดาวกว่าเช้าเช้าเนี่ยสามวันวันเนี่ยลุเอ๋ยตัวจ้าบ้านเนี่ยคุกเข่งเลยแต่ตอนเดียร์นับจีตาจีเอ็ดลุ่นสองสองเดียพยายามลุจีมีอะไรพยายามลุจีลงเมื่อปู่กูมีพ่อหนี้ตรีเปิดเงินเนี่ยโอ้ จิ้วซาจะซ้ำมันลุกขึ้นมาชีวานเนี่ยอะคุณพยานลูจีจะเซนเนี่ยชาวยาวไม่ได้รู้ไอ้น้องสงพยานลูจีลูกบีดอ่ะฮะที่บอกว่ากันสุดเดียวค่ะเทนนับบีดอ่ะเทหลังจากว่าดีบีดอ่ะที่พยานลูจีมีเอาไปเจ็ดตัวแล้วแต่ยังพยานลูจีลูกเดนเนี่ยอาไม่เชื่อใจซ้ำมันเนี่ยพยานลูจีมีเนี่ยบ้านนับบีดตัวลูกพูนี่เบี้ยวเกลี่ยแต่คุณนับบีดเจ็ดตัวเวลาจริงจ้ะ เฮ้ยจ้าเจ้านับเบี้ยเจ็ดตัวสุดเราพูนี่เอาไปมาเบี้ยเจนดูลูกอันนี้เล็กจ้ามาล่าสุดจะพิสูจน์สัตว์ตัวกูฟังไหมใกล้จ้าเจ้าเอร่าลินนั่นเนี่ยสัตว์ทายาอสุจิจังมาเบี้ยเจ้าบ้านน้องเฮ้ยปัญญาปัญญาสุนน้องเบี้ยเจ้าบ้านน้องเบี้ยเราเบี้ยใครเนี่ยเบี้ยเป็นลูกเบี้ยยามันเลยตรีท้าเบี้ยยา ยี่ตาจีเป็นลูกยี่ยามะยี่ยามยี่ยามะแล้วงั้นยี่ยามนั่นมาเนี่ยตรีท้าเบี้ยยามะล่ะเฮ้ยตรีท้าเบี้ยยามยามเบี้ยเราบาปชิดได้ตั้งเลี้ยงลูกสุดาดูมันเลยจังไหมอเมริกาบูราขอเรียกจังมิวดูจังนั่นมาเอเนี่ยมาตัวอะไรตีได้ได้ยามเบี้ยได้เฮ้ยยี่ตาบาลัยตีได้ดูยี่จีเนี่ยข้ากูจังนั่นมาเอเนี่ยยี่รีเนี่ยสี่โลได้เลยตัวละ อเมริกาพูดเนี่ยละหมู่ผู้คนตุรกีเนี่ยตุรกีมันหล่อจ้าหล่อจ้าเลิกกับป้าหมิวในยอดตะลุงงูตุกตียามเบียร์ได้ดูเอียเบียร์ได้หมู่บ้านกูจังนั่นมันเบียร์ได้ทั้งปีรบเบียร์จ้าบ้ามาบ้านเลยบ้านเลยสุดเลยสามาเบียร์จ้าบ้านน้องเบียร์จ้าบ้านน้องได้ทั้งวิ่งได้เบียร์ เดี๋ยวจริงๆลูกอเมียอะไรจะมาลาเรนอ่ะเดี๋ยวเทไรมาลาเนาะเอามาเดี๋ยวเทไรยากเลยเปรูมันมีเนี่ยตัวจะปวดอะไรบ้านเราบ้านเราสุดเลยสมัติเดี๋ยวเทไรมาลาเนาะเนี่ยเอาด้วยไรมาลาเนาะเดี๋ยวเทบินสิอาจีพยาสุนีเอาด้วยไรเลยยากเลย เปรูมันไม่น่าจะบอกอะไรมันกูรู้ได้ขี้บอกยิ่งจะไปขี้ดูกูรู้ได้ขี้บอกยังงูมันเลยมันยังเป็นยังสาชิดเลี้ยงยังมีทางมดกันเนี่ยตัวลูกไม่อยากหูลาเกิดจ้ะแค่เราไปสุดเลยสมัติยังเทไรมาลานอไม่อยากด้วยไรมาลานอช่วยมีอะไรกูอากงขอจะเอ็งจะเอาอะไรจะมาลานอ เอาไหมไอ้ลุงจูเลยยากเลยเฮียยาวุลาบยิ่งได้จีบ้านเราบ้านเราช่วยมีอะไรกูอากงขอแต่ไอ้ลุงจูเอาอะไรจะมาแล้วเนาะกูรู้ตอนนั้นใครกูมอดก้าจีเน่มีอะไรเลยยังเวเฮอากา ลูยากูเลตัวนี้ยาเรนอน้องงงงง
对，没个脸的喏，没个脸的鬼，把这把这，没有他的人，为何阿哥，路亚古勒多尼亚的喏，没，说不看俺的当官，都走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 。这家说呢，这句话说的都懂都懂都懂，还要怕人家说呢？嘿，把这把这，都懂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 。那个家不管你没得呀呀路走，今夜他西路没要富呢，今夜他西路没要富呢。杨公满脸毛了，面不正个，不一大姐，脸面米汤毛多，家里呢做路，下边买路，那个家伙呢，没得呀，铺的呀，个，地上也差的呢，做路，要把么拉皮卡。好的，好的，说的什么？人家差西路没有富呢，人家差西路没有富呢，大能那个咋多把呢？恁小子，还要搬家出？不咋地混不出呢？不咋地混出？好让你骗你妈妈！没管着混出呀的，当心！不咋地混出，咱哪都抓不出呀！没管着混嘞嘿！把那咱能在嘎达做伴呢？小把个娃儿很没那吹别。啊哈，比较乖，手往那那么长不？对他那张作业，手往那长去。对他那张作业，手往那长去。要不干嘛？阿达很没那吹别。叫的别个累的，刘经理都把这工弄不？都是说了，都是我演表演嘛，屁屁屁都是咱哪说啥不着少。跟你说高伟他那半个样细的粗的这个好弄多把柄他那那个咋多把呢那比少呢他的那么无他那把车呀没得嘛那半个样嘛我的家没得人人一看都记一片的哎呀一多把高伟那边咋记只要呀不忘嘛恰三台的别的只要呀不忘嘛恰三台嘛的别的大家第一看都点了路说的毛不他能毛看不让我让那本要昂屁事奶奶那本啊少啊那本要将的牙膏你来批判的他那我如果当没看两表浪漫你的他那我不要妈妈好别的就他那我不要妈好的了妈好的阿妈莫把你吃吧，咱那把你培养老了就上皮个。咱那话的说的什么？咱能在干啥多把能？要不个话，阿这很没那吹的。咱那的嘛，阿啥子哎呀呀表？你们西边的要苦恼。今晚西边的要不破呢大的那北门阿亮表妈阿哥阿妈阿哥阿哥他那也是一首路人家路比较高修嘛看阿姆可以要的呢努走努走表情努路阿喵来家嘛拉人哦可给比喏可给比喏乌舍地兰内班喏路上亚伯去卡当背把这东西好不好啥时候能讲的路呢偏都
ကိုင်းကိုင်းရတရားနာပြိဿနိဗ္ဗာန်စွာလုတ်သဖြင့်ဘုန်းကြီးတို့ကတော့နိဗ္ဗာန်စွာကုသိုလ်ပဲရပါတယ်လူနိုင်တန်းနိုင်တဲ့တရားဓမ္မတွေခေတ္တရက်ဆိုင်ပြီးကြုတ်ခံပတိုင်းပြီးမြဗျာအဘမရိနာမမိတ်မလျော်မပေါ်မဆန်သောတရားဖြင့်တံပါတိထမိမိတို့ဤမောင်းသမျှလွယ်လင့်တဲ့ကူပါလာလို့မပင်မညာပါဘူးဆိုရင်ဖြင့်ချွေးနေဇာကလေးတွေကတတ်စွမ်းသမျှကြုံကြိုက်တဲ့အခါမှာကြိုးစားပြီးတော့လူတန်းနို